ຫັນມາອີກທີພີ່ນ້ອງ ແປ້ນເອີເຕີດເນາະ. ເຄື່ອງຕັດເຂົ້າໄວຈິງໆເນາະ. ຄົນກ່ຽວເກືອບ 10 ຄົນບໍ່ທັນຄົນຕັດພີ່ນ້ອງ, ຄົນຕັດສອງເຄື່ອງເບິດທົ່ງຊະວະເນາະ. ໄວອີ່ຫຼີພີ່ນ້ອງ ຕັດເຂົ້າປີນີ້ເນາະ. ນີ້ ແຕ່ອັນນີ້ເປັນຮອຍຕັດເຂົ້າເດ້ ທາງລຸ່ມນະກະແມ່ນພີ່ນ້ອງ. ເຄື່ອງຕັດເຂົ້າໄວອີ່ຫຼີເນາະ ແມ່ນເບິດແລ້ວພີ່ນ້ອງ ແຕ່ໄຄລຸ່ມເນາະ. ອັນນີ້ໄຮ່ກ່ຽວເນາະ ແບບຕັດເຂົ້າໄດ້ສາມໄຮ່ສີ່ໄຮ່ ຄົນກ່ຽວຈຶ່ງແລ້ວໄຮ່ໜຶ່ງພີ່ນ້ອງ ສີ່ໄຮ່ເນາະ ຈຶ່ງແລ້ວໄຮ່ໜຶ່ງ. ບໍ່ແມ່ນງ່າຍເນາະ. ພຸ້ນ ພໍ່ນ້ອງເມຍຕັດເຂົ້າຢູ່ລຸ່ມ. ບອກໃຫ້ຍ່າງຂຶ້ນມາກິນເຂົ້າ ກິນເຂົ້າ ຍ່າງຂຶ້ນມາກິນນ້ຳພີ່ນ້ອງ. ປ່ຽນພອນໄຊ ພອນໄຊມາຊ່ອຍ. ອັບເດດເນາະ ຮອບຄ່ຳ ເອົາໄປຮອດໃສແລ້ວພີ່ນ້ອງ ແມ່ນເບິດເນາະ. ນີ້ ແມ່ນເບິດ. ອັນນີ້ໄຮ່ນີ້ກ່ຽວ ກ່ຽວນະ ເຮົາກໍໄດ້ສອງສາມໄຮ່ພີ່ນ້ອງ ສອງໄຮ່ເນາະ. ກ່ຽວເຮົາກໍໄດ້ສອງໄຮ່. ອັນນີ້ກໍແມ່ນຜົນງານຕັດເບິດແລ້ວພີ່ນ້ອງ ແມ່ນເບິດຮອຍຕັດ. ເຄື່ອງຕັດເຂົ້າໄວຈິງໆພີ່ນ້ອງ ເບິ່ງແດ່ ໂອ້ຍເນາະ ສຸດຍອດ. ປີນີ້ແລ້ວໄວ ເພາະວ່າເຮົາໃຊ້ເຄື່ອງຕັດເຂົ້າປະດິດ. ນີ້ແມ່ນ ອັນນີ້ເຮົາເຮັດຄ້າຍໆຄືເຮົາກ່ຽວເຂົ້ານະພີ່ນ້ອງ. ເຮົາຕັດເຮັດເປັນຜ່ອນ ເປັນຜ່ອນ ແບບວ່າຜ່ອນພໍດີຮຸບມັດ ເປັນມັດໜຶ່ງຫັ້ນນະ ມັດເຂົ້າມັດໜຶ່ງ. ເຮົາຕັດໄປເພື່ອຄ່ຳກະພຸ້ນ ໜ້າຊິຂຶ້ນຮອດເທິງພຸ້ນນະ ແປັບດຽວເນາະ. ໄວດີ ຕັດເຂົ້າ. ປີໜ້າກໍຄືຊິບໍ່ໄດ້ຍາກອີກແລ້ວເນາະ. ອັນນີ້ເປັນປີແລກຊື່ໆເດ້. ເຂົ້າງາມໆພີ່ນ້ອງ ປີນີ້ ຖ້າເບິ່ງວ່າຊິໄດ້ຈັກສອບ ນາທົ່ງນີ້ເນາະ. ຖ້າເບິ່ງ ມັນໃສ່ຕັດຢູ່ ປ່ຽນກັນພີ່ນ້ອງ ໄອ້ເມື່ອຍກໍປ່ຽນກັນ. ເບິ່ງເຮັດເຂົ້າ ງາມກວ່າປີທີ່ແມ່ເຖົ້າມາລາມາເຮັດຢູ່ພີ່ນ້ອງ. ປີນັ້ນນະໄດ້ເຂົ້າ 25 ສອບບໍ່ ຫຼືສ່ຳໃດນີ້ແຫຼະ ປະມານ 25 ຫຼື 35 ນີ້ແຫຼະພີ່ນ້ອງ. ບໍ່ຄຸ້ມ ແຕ່ປີນີ້ໜ້າຊິຄຸ້ມຢູ່. ຈັກສອງຈັກພີ່ນ້ອງ ເລັວດີຂະໜາດເນາະ. ນ້ອງເມຍຈັກໄດ້ຫຍັງພຸ້ນນະ ໄດ້ນ້ຳບໍ່? ໂອ້ຍ ແຮງຍາວໂລດອັນນັ້ນ. ຫົວໜ້າໄປຊື້ນ້ຳບໍ່? ເທໃຫ້ແດ່ ເຫຼືອນ້ຳຫຍັງ? ຈອກມັນເດ້ຊະ. ເອີ ເດ້ເນາະ ເອົາເທນີ້. ອັນນີ້ ຊາຂຽວກັບຫຍັງຫັ້ນນະ? ເອົາຊາຂຽວ ດຽວນອນບໍ່ໄດ້. ອຸ້ຍ ໄວຂະໜາດພີ່ນ້ອງ ຕັດເຂົ້າເນາະ ໄວແຮງອີ່ຫຼີ. ຂະໜາດມາເຄິ່ງມື້ເດ້ ຄັນມາເບິດມື້ແລ້ວ ເນາະ. ໂອ້ຍ ບໍ່ຫາຈັກ ຍັງເປັນພວກບໍ່ໄດ້ຮູ້ກູ. ຄົນເຄື່ອງມັນແຮງ. ບໍ່ເທອອກກໍໄດ້ເມີຍ ມັນຊິນົວໂພດ ມັນເຈ້ມຈົນໂພດ. ເອີຍ ກັບອີ່ຫຍັງນີ້ ທອດກ້ວຍ ເອີ ມີທອດກ້ວຍພ້ອມພີ່ນ້ອງ. ອ້າວ ທຳໄມໄມ່ມີຫຼອດ? ນັ້ນໄງ ຊິມ ເຂຍ່າກ່ອນດື່ມ. ມີເຂຍ່າກ່ອນອີກບໍ່? ເຂຍ່າ ຊາຂຽວ ຫົວໜ້າໄປຊື້ມາພີ່ນ້ອງ. ແລກວ່າອ້ອຍວ່າຊິຊື້ມາ ແຕ່ວ່າຍາກຕັດເຂົ້າ ຊື້ມາກະເພື່ອແຊງເຂົາຊິສົ່ງແລ້ວພີ່ນ້ອງ. ຄັນເຮົາບໍ່ຈອງສັ່ງໄວ້ນີ້ຄືຍາກ ເພື່ອຊິໄດ້ກິນ ເສຍເວລາ ກໍເລີຍວ່າມື້ໜ້າຈັ່ງຊິຊື້ມາ. ຄົນ 10 ຄົນຈັກຄົນກໍເໝີຍກ່ຽວເຂົ້າ ເກົ້າເນາະ ແປດເກົ້າຄົນເນາະ ຄົນເກົ້າຄົນນະບໍ່ສູ້ຈັກຕັດເຂົ້າສອງຈັກພີ່ນ້ອງ. ຈັກຕັດເຂົ້ານີ້ຕັດໄດ້ຫ້າຫົກໄຮ່ ຄົນເຮົາກໍໄດ້ໄຮ່ດຽວສອງໄຮ່ ໄວອີ່ຫຼີ. ມັນມີແບບລົດໄຖ ປ່ຽນກັນພີ່ນ້ອງ ປ່ຽນກັນນັ່ງພັກ ໃຜເມື່ອຍກໍປ່ຽນກັນ. ພອນໄຊມາຊ່ອຍ. ດຽວແລ້ວນາເຮົາກໍຊິໄປຊ່ອຍພອນໄຊພີ່ນ້ອງ. ດຽວເອົາເຄື່ອງໄປກັບພໍ່ເຖົ້າສີ ຊ່ອຍກັນພີ່ນ້ອງ ແນວນີ້ແຫຼະ. ເຮົາຍາດພີ່ນ້ອງຫຼາຍຄົນກໍແນວນີ້ແຫຼະ ຂໍ້ດີພີ່ນ້ອງ ຄືບໍ່ຍາກຈ້າງເລີຍນະ ແລ້ວກໍບໍ່ຍາກຫາຄົນອື່ນພ້ອມ. ເວລາມີວຽກກໍຄືຊ່ອຍເຫຼືອກັນແນວນີ້ແຫຼະພີ່ນ້ອງ ສະບາຍເນາະ ຜູ້ໃດມີຍາດພີ່ນ້ອງຫຼາຍ. ຕໍ່ໃຫ້ນາຫຼາຍສ່ຳໃດກໍບໍ່ສູ້ພະລັງສາມັກຄີ ນ້ອງເມຍ. ອັນນີ້ພະລັງຫຍັງຊັ້ນ ພະລັງລອຍ ກ່ຽວເຂົ້າໄດ້ສອງຜ່ອນລີ້ແວັບ ກ່ຽວເຂົ້າໄດ້ສອງຜ່ອນລີ້ແວັບ. ນີ້ມານັ່ງລີ້ຢູ່ພີ້ນີ້ເດ້ ເຂົາບໍ່ເຫັນເດ້ເນາະ. ແມ່ນບໍ່? ກິນເລີຍ ເຮົາກໍບໍ່ທັນກິນ. ເອີ ແມ່ນເນາະ. ໂອ້ ຄື ມີ FC ເພິ່ນວ່າ ຄືບໍ່ຊື້ຈັກຕັດເຂົ້າຈັກຫຼາຍໆອັນໂລດ ເພິ່ນວ່າ ມັນໄວແບບນີ້ນະ ຊື້ຈັກສາມສີ່ອັນນີ້ ເພິ່ນວ່າ. ຊື້ຫຼາຍກໍບໍ່ໄວດອກພີ່ນ້ອງ ຜູ້ຍິງເຂົາຕັດບໍ່ໄດ້ ມັນໜັກ. ແບບວ່າຄັນຕັດບໍ່ເປັນນີ້ກໍ ໜຶ່ງເນາະ ຜູ້ຍິງເຂົາຕັດບໍ່ໄດ້ ຄືໜຶ່ງມັນໜັກ ສອງກໍຄືມັນແພ້ແຮງພີ່ນ້ອງເນາະ. ຄັນເຮົາຕັດບໍ່ເປັນ ແຮງເຮົາບໍ່ເຖິງ ມັນກໍກາຍເປັນຊ້າ ສູ້ກ່ຽວບໍ່ໄດ້ຄືເກົ່າເນາະ. ມັນໜັກແຮງອີ່ຫຼີພີ່ນ້ອງເນາະ ມັນແບບ ມັນຕ້ອງໃຊ້ແຮງນະ. ງານນີ້ມັນເໝາະກັບຜູ້ຊາຍນະ ຜູ້ຍິງແບບ ມັນບໍ່ເໝາະພີ່ນ້ອງ. ເຮົາເຫັນໝູ່ເຂົາຕັດ ຜູ້ຍິງກໍຕັດໄດ້ ແຕ່ວ່າມັນກໍບໍ່ໄວທໍ່ຜູ້ຊາຍຕັດ ວ່າງ່າຍຊະ ກໍຄືແບບແພ້ແຮງເຂົາພ້ອມເນາະ. ຄັນຜູ້ຍິງມາຕັດເຂົ້າແບບນີ້ ບໍ່ມີຄົນເຮັດກິນເດ້ບາດນີ້ ເມື່ອຍ ໄຕແຫຼກເນາະເມີຍ. ແມ່ນ ມັນກໍເປັນແນວນັ້ນພີ່ນ້ອງ ເພາະວ່າວຽກໜັກກໍກາຍໃຫ້ເປັນຜູ້ຊາຍເຮັດເນາະ ແບບຜູ້ຍິງເຂົາກໍເຮັດວຽກເບົາ ແຕ່ວ່າເຂົາກໍເຮັດພວກກັບເຂົ້າກັບນ້ຳເດ້. ຄັນວ່າເຂົາເມື່ອຍແຮງ ເຂົາກໍບໍ່ມີແຮງເຮັດກັບເຂົ້າຈັ່ງຊີ້ ກໍບໍ່ໄດ້ເນາະ ກໍໃຫ້ເຂົາເຈົ້າກ່ຽວແບບນັ້ນພີ່ນ້ອງ ແບ່ງໜ້າທີ່ກັນວ່າຊັ້ນຊະ ມັນກໍກາຍເປັນແບບໄວເນາະ. ປວດເບິດເດ້ພີ່ນ້ອງ ປວດບ່າ ເຮົາຕັດເຂົ້າປວດບ່າ ເຈັບຫຼັງ ເຈັບແອວ ເພາະເຮົາໄດ້ແກວ່ງແນວນີ້ເດ້ ເຮົາແກວ່ງໄປແກວ່ງມາຈັ່ງຊີ້ ແລ້ວເຮົາກໍໄດ້ແບກຈັກໄວ້ ແກວ່ງໄປແກວ່ງມາ ມັນກໍປວດເບິດເນາະ. ອັນນີ້ກໍຖືວ່າເປັນປີແລກຂອງເຮົາກໍວ່າໄດ້ພີ່ນ້ອງ ທີ່ເຮົາຕັດເຂົ້າເນາະ ເພາະວ່າປີແລ້ວນີ້ກໍ ຢ່າເອີ້ນວ່າຕັດ ແບບວ່າລອງ ປີແລ້ວນີ້ຫາກໍລອງ ປີນີ້ຖືວ່າເລີ່ມເນາະ. ແຕ່ກີ້ຊຸມເພິ່ນບອກວ່າຕັດແລ້ວມັນຮຽນ ເພິ່ນກໍເລີຍບໍ່ຕັດ. ບໍ່ໄດ້ຕັດ ເພິ່ນຕິດໃຈ ບໍ່ ກ່ຽວກໍບໍ່ໄດ້. ຕອນເຮົາຕັດນະມັນເຫ່ຍນະ ຄືເຮົາຕັດບໍ່ເປັນ. ຄັນຄົນຕັດເປັນນະ ມັນຊິບໍ່ເຫ່ຍ ແລ້ວກໍຊິງາມພ້ອມ ແລ້ວກໍມັດງ່າຍພ້ອມ. ນີ້ຄືແນວນີ້ແຫຼະ ຄັນເຮົາຕັດເປັນມັນກໍງ່າຍ. ແຕ່ກີ້ເຮົາເຫັນເຂົາຕັດບໍ່ເປັນນະພີ່ນ້ອງ ເຮົາເຫັນເຂົາຕັດແຫຼະ ແທ້ໆພວກເຮົາໄປເບິ່ງເຂົາຕັດ ເຂົາຕັດບໍ່ເປັນ ແລ້ວໄປເຫັນເຂົາ ຂອງເຂົາເຫ່ຍ ແລ້ວເຮົາກໍເລີຍ ໂອ້ ບໍ່ໃຊ້ດີກວ່າຈັ່ງຊີ້ນະ. ແລ້ວພໍໄປເຫັນຄົນທີ່ເຂົາຊຽນອີ່ຫຼີ ເຂົາເຮັດຕັດງາມຈັ່ງຊີ້ ໂອ້ ສະບາຍພີ່ນ້ອງ ມັດກໍບໍ່ຍາກພ້ອມເນາະ. ຄັນມັດຍາກສະແດງວ່າຕັດບໍ່ງາມ. ແລ້ວກໍເຮົາກໍຕັດເປັນຜ່ອນເດ້ ຫຼືວ່າເອີ້ນ ບ້ານເຮົາເອີ້ນເປັນຜ່ອນ ກໍຄືແບບພໍດີຫຸບມັດ ເປັນມັດໜຶ່ງຈັ່ງຊີ້ນະ. ນັ້ນແຫຼະ ກໍງ່າຍເນາະ. ດຽວຖ້າເບິ່ງພີ່ນ້ອງວ່າເພື່ອຄ່ຳນີ້ຊິເຫຼືອຈັກໄຮ່ເນາະ. ມື້ອື່ນຊິໄດ້ມາຕໍ່ອີກຫຼາຍບໍ່? ມີຜູ້ໃດຮູ້ຈັກໝາກອັນນີ້ນະພີ່ນ້ອງ? ໝາກເລັບແມວ ກຳລັງເປັນເນາະ ຍັງບໍ່ທັນໄດ້ສຸກພີ່ນ້ອງ ຍັງບໍ່ພໍກິນເດ້. ຈັກໜ້ອຍພຸ້ນລະມັນສຸກເນາະ ມັນຊິອອກໝາກດຳໆ ມ່ວງໆ ບາດມັນສຸກເນາະ. ອັນນີ້ຍັງຂຽວຢູ່ ມັນຊິອອກສົ້ມໆ ຫວານໆ ເດ້ພີ່ນ້ອງ ໝາກເລັບແມວ. ມີຜູ້ໃດເຄີຍກິນແດ່? ຄິດຮອດຕອນຍັງນ້ອຍເນາະ ຫາລ້ຽງງົວແຖວປ່າແຖວໂຄກ ກໍຊິຫາກິນຜັກຜົນໄມ້ແຖວປ່ານີ້ລະພີ່ນ້ອງ. ເຮັດ ພັດໄຊ ແລ້ວນີ້ຊິພາໄປແຕັບຄັກໆ ໂລດ. ພັດໄຊຫົວ ເຮັດ ເຮັດເປັນທ່ອນແມ່ນບໍ່ພີ່ນ້ອງ? ແຍກຈາກກັນ. ຖ້າຕັດພຽງກັນ ແລ້ວກໍຕັດເປັນທ່ອນ ຄືມັດງ່າຍໂລດ ມີແຕ່ລວບໆ ກັນໂລດເນາະ. ເຮົາບໍ່ໄດ້ເຮັດມັນແຕກສະອອກຈາກກັນ. 24 ເນາະ 24 ຕັດໄວໆ ເດ້. 24 ລາວຕັດງາມເດ້ພີ່ນ້ອງ ລາວເຮັດເປັນທ່ອນເປັນທ່ອນ ເຫັນບໍ່? ຕັດງາມຕັດໄວພ້ອມ ແປັບດຽວແລ້ວໄຮ່ພີ່ນ້ອງ. ໄຮ່ໜຶ່ງນີ້ ຄັນໄຮ່ບໍ່ໃຫຍ່ນີ້ບໍ່ຮອດ 10 ນາທີພີ່ນ້ອງ ສອງເຄື່ອງເດ້. ຄືຕັດແບບສຸດ ຜູ້ນີ້ສຸດ ຜູ້ນັ້ນສຸດ ແລ້ວກໍຄືແລ້ວໂລດພີ່ນ້ອງ ສະບາຍ. ເຍືອງໂຄມແລ້ວບໍ່? ເຍືອງໂຄມບໍ່? ຄັນບໍ່ແລ້ວກໍເຍືອງໂຄມແລ້ວບໍ່? ພຸ້ນ ທີມອັນກ່ຽວເຂົ້າພີ່ນ້ອງ ເທິງ ຄົນກ່ຽວ 10 ຄົນສູ້ເຮົາບໍ່ໄດ້. ຈັກສອງເຄື່ອງ ຄົນ 10 ຄົນສູ້ຈັກບໍ່ໄດ້ພີ່ນ້ອງ. ທຽບກັນແລ້ວນີ້ປະມານ ຈັກເຄື່ອງໜຶ່ງນີ້ປະມານນັ້ນ ຄົນເຈັດຄົນພຸ້ນເດີ ຈັ່ງເຈັດແປດຄົນພຸ້ນເດີ ຈັ່ງຊິສ່ຳຈັກເຄື່ອງໜຶ່ງພີ່ນ້ອງ. ຈັກສອງເຄື່ອງນີ້ສ່ຳຄົນ ຢາກວ່າ ເກືອບ 20 ຄົນພຸ້ນແຫຼະ ກ່ຽວຈັ່ງຊິທັນຈັກຫັ້ນນະ. ໄວແຮງອີ່ຫຼີພີ່ນ້ອງ. ນີ້ ບໍ່ເຊື່ອເບິ່ງໂລດນີ້ ແມ່ນເບິດແຫຼະຜົນງານທີ່ເຮົາຕັດມາ. ຕັດແຕ່ສະເພາະຊ່ວງບ່າຍເດ້ນີ້ ບໍ່ໄດ້ຕັດຕັ້ງແຕ່ເຊົ້າເດ້ພີ່ນ້ອງ. ອັນນີ້ຫາກັນຍ້າຍມາຫວ່າງບ່າຍເນາະ. ຖ້າແມ່ນຕັດເບິດມື້ນີ້ ນາເບິດທົ່ງນີ້ແລ້ວເບິດເລີຍນີ້. ນາສາວລອຍກໍຮອດແຕ່ໃນບ່ອນໄຮ່ທີ່ບ່າວອ້ອຍຕັດຫັ້ນແຫຼະ. ນີ້ ຕັດອັນເຂົ້າຂຽວນີ້ຂອງເຂົາເຈົ້າພີ່ນ້ອງ. ຮອດແຕ່ໃນໄຮ່ພໍ່ນ້ອງເມີຍຕັດໄປສຸດນີ້ ແລ້ວກະໂງ່ງຂຶ້ນມາເນາະ ໂງ່ງຂຶ້ນມາຮອດບ່ອນເຂົາເຈົ້າກ່ຽວ ແລ້ວກະໂງ່ງມາບ່ອນນີ້ຮອດສຸດນີ້ ແລ້ວກະເບິດພີ່ນ້ອງ ນາສາວລອຍເນາະ. ເຮົາມາດຳກະມື້ດຽວຫັ້ນແຫຼະ ດຳມື້ດຽວເນາະ. ດຳຕັ້ງແຕ່ເຊົ້ານີ້ ດຳມື້ດຽວແລ້ວ ດຳນາ. ຈັກຕັດເຂົ້າບ່າວອ້ອຍຊື້ຂອງໄທພີ່ນ້ອງ ຮອນດ້າເນາະ. ຄັນຂອງຈີນນີ້ເບົາ ເບົາກວ່າຂອງໄທເນາະ. ຂອງໄທນີ້ຢາກໜັກພີ່ນ້ອງນີ້ ແຕ່ວ່າຄວາມດີ ຄວາມທົນ ຄວາມແຮງຂອງໄທສຸດຍອດພີ່ນ້ອງ. ບ່າວອ້ອຍກໍເລີຍເລືອກໃຊ້ຂອງໄທເນາະ. ຂອງຈີນນີ້ບໍ່ດີ ບໍ່ທົນເນາະ ແຕ່ວ່າຂໍ້ດີຂອງມັນກໍຄືນ້ຳໜັກເບົາເທົ່ານັ້ນເນາະ. ແຕ່ວ່າບອຍເລືອກຂອງໄທພີ່ນ້ອງ ມັນດີ ມັນທົນເນາະ ຕາຍຍາກ ໃຊ້ໄດ້ຫຼາຍປີ ແຖມແຮງພ້ອມ ເລັ່ງນີ້ເຂົ້າ ເລັ່ງນີ້ສັດຈວດໆເນາະ ຄືກັນກັບລົດຫັ້ນລະພີ່ນ້ອງ ຄັນວ່າຂອງໄທນະແມ່ນຄັກໂລດ ອີ່ຫຍັງຄືກັນເນາະ ຄົນລາວມັກໃຊ້ຂອງໄທພີ່ນ້ອງ ເພາະວ່າຂອງໄທດີ ທົນ ຂອງຫວຽດຂອງຈີນນີ້ບໍ່ຄ່ອຍດີເນາະ. ຊື້ມາລາຄາ 3600 ພີ່ນ້ອງ 3800 ເຂົາເຈົ້າຫຼຸດໃຫ້ເຫຼືອ 3600 ເນາະ ຊື້ຈັກມາ ແຕ່ວ່າໃບນີ້ບອຍຊື້ເອງພີ່ນ້ອງ ມາຊື້ແຍກເນາະ ໃບກໍ 150 ບາດ ໃບຕັດເຂົ້າ ແລ້ວກະຕະແກງ ຕະແກງໂຕ່ງເຂົ້ານີ້ກໍຊື້ມາ 320 ບາດເນາະ. ສຸດຄັນ ຕັດສຸດຄັນແລ້ວກໍປ່ຽນກັນພີ່ນ້ອງ ຜູ້ໃດເມື່ອຍແລ້ວກໍປ່ຽນກັນເນາະ. ຮອບນີ້ ມື້ນີ້ພອນໄຊມາຊ່ອຍກໍເລີຍບໍ່ຄ່ອຍເມື່ອຍປານໃດ ປ່ຽນ ພໍໄດ້ສະຫຼັບສັບປ່ຽນກັນໄປ. ໂອເຄເນາະພີ່ນ້ອງ ອັບເດດໃຫ້ເບິ່ງເນາະວ່າຕັດຕັ້ງແຕ່ບ່າຍຮອດໃສເນາະ. ມື້ອື່ນກໍໜ້າຊິແລ້ວເນາະ. ມື້ອື່ນນີ້ບໍ່ເຫຼືອພີ່ນ້ອງ ມື້ອື່ນມາຊ້ຳຊ່ວງເຊົ້າເນາະ. ບໍ່ແນ່ອາດຊິແລ້ວ ແລ້ວຄາບເຊົ້າເນາະ ທີ່ເຫຼືອ. ເປັນຫຍັງ? ໂຕເລັ່ງຄ່ອຍໂພດ. ຍໍຂຶ້ນມາຊິອອກ. ເລັ່ງແຮງກວ່ານັ້ນ. ເອີ ເລັ່ງແຮງຂຶ້ນເລື້ອຍໆ. ເອີ ບໍ່ຕ້ອງຢ້ານມັນອັນນັ້ນດອກ ເລັ່ງແຮງໆໂລດ. ກາວ່າມັນອັນເຂົ້າໜາແລ້ວເລັ່ງແຮງ. ຄັນເລັ່ງຄ່ອຍແລ້ວມັນຫຍຸມເຂົ້າ. ພອນໄຊຍັງບໍ່ທັນຊຳນານປານໃດພີ່ນ້ອງ. ພອນໄຊຍັງຫາກັບມືໃໝ່ ເພິ່ນຫາກັບຕັດເຂົ້າປີນີ້. ທີ່ເຫຼືອກະດຽວຊິເລັ່ງປ່ຽນກັນເນາະພີ່ນ້ອງ. ດຽວຊິພັກຜ່ອນແລ້ວກະຊິປ່ຽນພໍ່ນ້ອງເມີຍຕັດເນາະ. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເຫຼືອປະມານແປດໄຮ່ສຸດທ້າຍພີ່ນ້ອງ ແຕ່ວ່າໄຮ່ຍາວເນາະ. ດຽວຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ດຽວຫາຕັດເຂົ້າປ່ຽນກັນເນາະ. ໄປແລ້ວ ສະບາຍດີ. ຜູ້ ຄວາມໄວພໍ່ນ້ອງເມີຍພີ່ນ້ອງ ຊິສຸດຄັນແຫຼະ ແປັບດຽວໜຶ່ງ ລາວຕັດໄວໆເດ້.